ሰላም ዐለይኩም። ቃድረት ሰላመት ነዴ እንቀድም። እግል ዮም ምሴት ድሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅመ መሐመድ አመራና ካሰልፍ ለዐባይ ርእሱ። ምድር ፍጨይ ልሸተል ህለ። ከደማት ማይ መዲነት ዐሰብ እግል ልርሄ ወልፍያዕ ጅህድ ገብእ ክምሰል ህለ ሸርሐ። እት ምዴርየት ሐልሐል እግል ማይ እግል ልትረዘቅ ለአማማ ኬዋ ልሰርገል ህለ። ቅዋት በሐር ሩስያ ምን ክርን ለሸፍግ አስለሐት እግል ቲጹር ክምሰል ተ ተአመረ። ሩስያ ድድ ሳትላይት አስለሐት ክምሰል ሞጣት አሜሪካ ለቀደመተ ሸክወት ነክረት። ቻይና ናይ ሰልፍ ዲብ ማይ ወምድር ለትትሐረክ ጣይረት ዐባይ ጀረበት። እት መርከዝ ሸትል ዐዲ ቀይሕ ለዳላ ዝያድ 300,000 ሸትል ናይ 12 ጅንስ ዕጨይ እብ ኬዋ ወአፍራድ እግል ልሸተል ልትወዘዕ ዐለ። ለበርናምጅ ሐስያት ምፍጋር ጸሓይ ዲብ በህለ ደጊት ኢጊላ፣ መስጎሎ፣ ዙላ፣ ሳፊራ፣ ጋርባናባ፣ ደምሒና፣ ሲብራሶ ወካሪቦሳ እብ ሸዐብ ወአንፋር ቅዋት ድፋዕ እንቡት ክምሰል ዐለ በዐል መቅደረት ዐማር ዕጨይ ወሐይዋናት ከደን አሰይድ ግርማይ አብርሃ ሸርሐ። ምነ ዱሉይ ለሀለ ሸትል ለዝያድ 200,000 ዲብ ሐስያት ምፍጋር ጸሓይ ክምሰል ልሸተል ለተርፈ ሄኒ ዲብ ድዋራት ብዕድ እግል ልሸተል እግል እዳረት ደዋይሕ ወአፍራድ እግል ልትሀየብ ክምሰልቱ አሰይድ ግርማይ እብ ተውሳክ ሐበረ። ሓለት ለዲብ ሰነት 2019 ለሸተለ ዝያድ 215,000 ዕጨይ እበ ከስስ ህዬ ዲብ እዳረት ደዋይሕ ሳፊራ ወመስኩሎ ዙላ ለዝያድ 89 ምእታይት እንዴ ገምላ ዲብ ሓለት ሰኔት ክምሰል ሀለ እንዴ አብርሃ ዶር ስካን ወአቅዋት ድፋዕ ሐመደ። በዐል መቅደረት ዕጨይ ወሐይዋን ከደን አሰይድ ግርማይ አብርሃ ዲብ ደንጎባ ልዳሌ ለሀላ ሸትል ካፊ ወአላት ዲብ ሰርገል በርናምጅ ዶር ዐቢ ክምሰል ቡ እንዴ ሐበራ፣ ዮም ዓመት ልሸተል ለሀላ ሰኒ እንዴ ዐባ እግል ልግመል ዓቅቢት ወመታብዐት እግል ትግበእ እግሉ ትፋና። እት መዲነት ዐሰብ ዲብ ከደማት ማይ ለጸንሐ መሐገዝ እግል ልርሄ ወልፍያህ እብ ቅያደት ምፍጋር ጸሓይ ጅህድ ገብእ ክምሰል ሀላ መስኡል ተክጢጥ ማይ መዲነት ዐሰብ አሰይድ ሰለሙን ሀይለስላሴ ሸርሐ። እግል ኤረና ዲብ ሀበያ ሐብሬ አሰይድ ሰለሙን ለጸንሐ መሐገዝ እንዴ ትረአ ሐል ዳይም እግል ልትረከብ እበ ልሰርገል ለሀላ ሽቁል ምን አግደ ዒን ማይ መዲነት ዐሰብ ላተን ዐወሊ ሐርሲሌ አስክ መዲነት ለልትመደድ ካጥ ድራሳት ክምሰል ገብአ ዲቡ ወእብ አሳስለ በርናምጅ እግል ልሰርገል ክምሰል አንበተ አብርሃ። ለመዓወነት ሸዐብ ወአንፋር ቅዋት ድፋዕ እብ ሰዳይት ማሽነሪ ልሰርገል ለሀላ ሽቁል ለአበረ ዐነድር በድሎት ወዲብ ዐወሊ ለጸንሐ መሻክል ባልሖት ከምክም። መስኡል ከደማት ማይ መዲነት ዐሰብ አሰይድ ይርገአለም ገብረሚካኤል እብ ጀቱ፣ ዲበ ምን ዐሰብ 15 ኪሎ ምትር ራይመት ለህሌት አግደ ዒን ክጡጥ ለለአደምዕ ሽቅል ልሰርገል ክምሰል ሀላ፣ አስክ ኩሉ እንዴ ታማ ክድመት እብ ሐዲስ ለአነብት መሐገዝ ማይ እግል ኢልሳድፍ ቦጣት እንዴ ትየመማያ ከደማት ለሀይባ ክምሰል ሀለያ ተአመረ። እሊ ክእኒ ዲብ እንቱ መመቅረሓይ ቅያደት ምፍጋር ጸሓይ ብርጋደር ጀነራል ተክሌ ክፍላይ፣ ሄራር ለሽቁል ዲብ ባጋን ሐዲ ወክድ ኩለን ጀሃት ሕኩመት ዋጀበት እብ መቅደረት አዳም ወአላት ለርእያሁ ለሀለያ ሰዳይት እንዴ ሐመዳ፣ እብ ለትወቀለት እግል አተላሌ አትፋቀዳ። እት ምዴርየት ሐልሐል እብ ሕፍዝ ማይ ትርበት ወሸትል ሐን አርድ ለሀላ ማይ እግል ልትረዘቅ ለአመመ ዝያድ ወሬሕ ለአተላላ ኬዋ ትሰርገል ህሌት። ለኬዋ ሽቅየት አክረት ወአሸርዐት ወአዳለዮት እግል ሸትል ለገብእ ሕፈር ለትከምክም ዲብ ገብእ አስክ እለ 10,000 ሕፍረት እንዴ ዳላ አንጀበ ልሸተል እተን ዲብ ሀላ 10,000 ብዕዳት ዱልያት ክምሰል ሀለያ መክተብ ውዛረት ሐርስ ናይለ ምዴርየት ሐበራ። ልክን ዲብ እንቱ ሐድ 4 ኪሎ ምትር ለሪሙ ቀጥ ሐልሐል ማይ አዋልድ እብ ኬዋ ሰኒ ህለ። ሙዲር ምዴርየት ሐልሐል አሰይድ ግርማጽዮን አብርሃ እብ ሰበትለ እብ መዓያት ገብእ ለህሌት ኬዋ እግል ኤሬና ዲበ ሀበየ ተውዴሕ፣ ለእንዴ አንበተ ሰኒ ልሰርገል ለሀላ ወራት ክፋል ናይላ ዲብ እላ ሰነት እለ እግል ልሰርገል ለትኤተነ በርናምጅ ዐማር ክምሰልቱ ሸርሐ። እብ አሳስ ሐብሬ አሰይድ ግርማጽዮን አስክ እለ ምን ሐልሐል አስክ መለብሶ 17 ኪሎ ሜትር፣ ምን መለብሶ አስክ ቀርጸት 16 ኪሎ ሜትር፣ ምን ቀርጸት አስክ ታባ ዐሰርተ 15 ኪሎ ሜትር ወምን ባካት ሐመልማሎ አስክ ሐልሐል 24 ኪሎ ሜትር፣ እብ ዓመት 70 ኪሎ ሜትር እግል ልሸቀ ክምሰል አንበተ ወሰኒ ለአተላለ ክምሰል ሀላ ተአመረ። ዲብ ምዴርየት ደቀምሐረ እዳራት ደዋይሕ ማይ ዕዳጋ ለሀለያ ደጊት ማይ ሑጻ፣ ኪልዓውታ፣ ሐሊቦ፣ ዐዲ ንፋስ፣ ውጦሕ ወሽቢህ መዲነት ማይ ዕዳጋ መዕያላት መረሓ ነዳፈት ድዋር ሰርግል ሀለያ። እተ እብ ተማሙ ፈዓልየት ወለአፋግረ በርናምጅ ለተዐለነት እተ ዓደት ሙዲር ምዴርየት ደቀምሐረ አሰይድ የማነ አበራ አሀምየት መትነፋዕ ምሰረሓት ዲብ ዳፍዖት ሕማም ዐደዮ እንዴ ዛክራ ለታርፈት ለህሌት እዳራት ደዋይሕ አሰረን እግል ልትለአትፋና። ሽቅየት ምሰራሕ ወራት ሐቴ እብ ዋጅብ መትነፋዕ ወመታብዐት ህዬ ካልአይት ወራት ተ እንዴ ቤለ መዲካል ዳይሬክተር እስብዳልየት ምዴርየት ደቀምሐረ ዶክተር በርናንዶስ ባህተ እብ ጀቱ፣ ክማ ዲብ ሽቅየት ለትረኤት መሻረከት ዲብ ካልአይት ወራት መ ዶር መዓወነት ሸዐብ ወእዳረት አሀምየት ክምሰልቡ ሸርሐ። ታምል ለሀ ዲብ ሰለስ ደጊት ለሸቀሐ 700 ምሰረሓት መዓያ ደሐራ። እት ምዴርየት ዐዲ ኳላ ወድባርዋ እግል ግድዓም ሰዳይት ማል ወመዋድ ወምሕከ ክራይ አብያት ገብላ። እለ ከስስ ተቅሪር ሀላ ግና ከታም ጽበጡ ምን ዓሽ ዑስማን። በሳስ ለበጽሐተነ ሐብሬ ዲብ ምዴርየት ዐዲ ኳላ ሰብ ማል ከን ዝናብ ለአትበርዐው 227,640 ናቅፋ እግል 91 ግድዓም ዓይላት እግል ክል ምኖም ከ2500 ናቅፋ ተሀየባ። እምበል እሊ ስካን ሽዌደን አሰይድ አብርሃም ብርሃኔ ምስል ጼዋሁ አሰይደ ምሕረት ፍስሃዬ እግል አርበዕ መአሰሳት ወሰለስ ቤት ሰከን ናይ ክልኤ ወሬሕ፣ ዓይለት መርሑም ተወልደ ቴድሮስ እግል ክልኤ ሰብ እጃር ናይ ክልኤ ወሬሕ፣ አሰይድ ሀይለ ደሞዝ ዲብ እንዳ ገርጊስ ዲብ ህሌት ቤቶም እግል ለአጀረት ዓይለት ናይ ወሬሕ ክራይ ሳምሕዎም እት ህለው፣ አሰይድ መኮነን አስፍሃ ምስል ጼዋሁ አሰይዳ ኤልሳ አመሃ ህዬ እግል ስስ ቁርፈት አስክ ኮሮና ቫይረስ ምን ዐድነ ሰርት ውዛረት ዓፍየት እግል ትትነፈዕ እባ ሰለመዋ። እት ምዴርየት ድባርዋ ህዬ ዲብ እዳረት ደዋይሕ ጣላ 156,517 ናቅፋ፣ ዲብ ዐዲ አሕፈራ 136,500 ናቅፋ፣ ዲብ ዐዲ ሸረፈቶ 102,000 ናቅፋ፣ ዲብ ዐዲ ጽንዓይ 70,000 ናቅፋ፣ ዲብ ዐዲ ብዝሓንስ 30,000 ናቅፋ ወዲብ መዲነት ድባርዋ 10,000 ናቅፋ እግል ግድዓም ወምስኩናም ካፈላ። እብ ጀህት ብዕደት ዲብ አስመረ ለነብር አሰይድ ሰመረ ክፍሌ ዲብ ዐዲ ብዝሓንስ እግል ክልኤ መአሰሰት ናይ ክልኤ ወሬሕ፣ ዲብ አሜሪካ ለትነብር ዓይለት መርሑም ገብሩ ተወልደብርሃን ምስል ጼዋሁ አሰይዳ ትምኒት ግዴ እግል ክልኤ ሰብ እጃር ናይ ክልኤ ወሬሕ፣ አሰይድ ስዩም ፍስሐጼን እግል ክልኤ ሰብ እጃር ናይ ወሬሕ፣ አሰይድ ጸጋይ ክፍላይ እግል ሰለስ ሰብ እጃር ናይ ወሬሕ፣ ዲብ ተረእምኒ አሰይድ ጸጋይ የዕብዮ እግል አርበዕ ሰብ እጃር ናይ ወሬሕ፣ አሰይደ ሕሪቲ ክዳኔ ዲብ ድባርዋ እግል ክልኤ ሰብ እጃር ናይ ክልኤ ወሬሕ፣ ወእት ስዑድያ ለነብር አሰይድ ዐብደልቃድር አሕመድ ምስል ጼዋሁ እግል ሰለስ ሰብ እጃር ናይ ወሬሕ ክራይ ጠለቀዎም። ሓይሳም ወሓይሳት መጣበላትና ለእግሉ ልታበል ዐልኩም አክባር ዐድቱ፣ አክባር ካርጅ ልተላሌ። ቅዋት በሐር ዐዱ ምን ሸፋገት ክርን ወለዐል እግል ልትሞጣዕ ክምሰል ቀድር ለሸረሐ አስለሐት እግል ቲጽውር ክምሰልታ ተአምረ። ርኢስ ፑቲን እብ መናሰበት 327 ሰነት መትአሳስ ቅዋት በሐር ሩስያ ዮም 26 ጁላይ ዲብ መዲነት ሳን ፔተርስበርግ ዲባ ገአ ዕፌ ዲባ ሀበዩ ሸሬሕ ቱ። ለውሕዳት ዲብ ሐን በሐር ለልትሐረካ ኒኩለር እግል ልዳሌ እተን ለቀድር ጣኢራት ዐይን እግል ትምለክ ልትከደም ክምሰል ሀለ ሸርሐ። ሀደፍ ለበርናምጅ መቅደረት ቅዋት በሐር ሩስያ እግል ትደቀብ ክምሰልቱ እንዴ ሸርሐ ርኢስ ፑቲን፣ ዐዱ ምስል ለገአት ደውለት ዲብ ጅግረ ዝቤ ወጠወሮት አስለሐት እግል ትእቴ ምራድ ክምሰል አለባመ ተአምረ። ለፋግር ሀለ በርናምጅ ቅዋት በሐር ሩስያ ዲብ አደቀቦት ዶር ዐቢ ክምሰል ለህሌ እግሉ ቅያደት ለውሕዳት ሸርሐያ። እትሊ ናይ ዓመት ዕፌ ቅዋት በሐር 46 መራክብ፣ 41 ጣኢራት ሐርብ ወዝያድ 4000 አንፋር ዴሽ ሩስያ ክምሰል ሻረከው ተአምረ። ሩስያ ዲለን ለሐልፈ ሰለስ አምዕል ድድ ሳተላይት አስለሐት ክምሰል ሞጣት ምን አሜሪካ ለአትቀደመት ሸክወት ነክረት። ውሕዳት ፈዳእ አሜሪካ ለአስለሐት ጥዉር ወራታት ፈዳእ እብ ዓመት መሃም ሳተላይት ህዬ እብ ፍንቱይ እቱ ተእሲር ለቡ ክምሰልቱመ ሐበረው። ምናተ ውዛረት ካርጅየት ሩስያ ዐዲ ዲብ ብሑስ ፈዳእ ለሸቄ ድኢኮን፣ ድድ ሳተላይት አስለሐት ክምሰል ሞጣት እንዴ ሐበረ፣ ለምን አሜሪካ ለትቀደመት ሸክወት ናክሮት ህሌት። አሜሪካ ዲብ ሐልፈ ወሬሕ ፈብራይር እግል ሩስያ ለለትመስል ሸክወት ክምሰል ቀደመት ዲብ ተቃሪር ለሐብሮ። እዳረት ርኢስ ዶናልድ ትራምፕ ውሕዳት ፈዳእ ሐደስ እግል ተአስስ ሐቆለ ቀረረት ምን ሩስያ መቃወመት ክምሰል ሳደፈተ ልትአመር። ለምስዳር ሜዛን ሒለት ወራታት ፈዳእ ለኢሳዋ ክምሰልቱ ሩስያ ተሐመ ጸንሐት ተ። እሊ ለውሕዳት ሐዳስ አሜሪካ ታቤዕ እግል ተህሌ ክምሰል ቀድር መሕሊሊን ዐስክርየት ለአክዶ። እብ ቅድየት ሶርያ፣ ዩክሬን ወብዕድ መሳልሕ ጂኦግራፍያይ ወስያስያይ መሻክል ለበን አሜሪካ ወሩስያ፣ ዲብ እትፋቅየት ኢአፍረዮት ናይ ምግብ መሳፈት ሚሳይል ቀደም 30 ሰነት ለፈረመያሁ እትፋቅ ዲብ በሐልፋ ሰነት ክምሰል ከየደ ህይ ልትዘከር። እትፋቅየት ሐቆ ትከየደት፣ ክልኤ ለደውለት ዲብ ጠወሮት አስለሐት ጠውር ፍሩራት ክምሰል ሀለያመ ልትሀደግ። ሩስያ ወአሜሪካ ምን ሸፋገት ክርን ወለዐል እግል ልትሞጣ ለቀድር ሚሳይላት ክምሰል ጀረበያ፣ እለ አስለሐት እሊ እግል ልጠውረ ህዬ ካድማ ክምሰል ሀለያ ሰብ መቅደረት ዐስከርየት ለሐብሮ። ቻይና መቅደረት ኖሳ ለጠወረተ ናይ ሰልፍ ዲብ ማይ ወምድር ለትትሐረክ ጣኢረት ዐባይ ጀረበት። እላ AG 600 ለተንበለት ናይ ማይ ወምድር ጣኢረት ዮም 26 ጁላይ ዝያድ 30 ደቂቀት ክምሰል ጀረበት ሀይአት አቪዬሽን ቻይና አትአመረት። ጠውሮት ለጣኢረት ቻይና ዲብ ፈርያት ጣኢራት ባጽሐተ ለህሌት ደረጀት ለለርኤ ክምሰልቱ ምን ቅሩብ ለድወል አው ለደውለት ለታብዖ መታብለት ሸርሖ። እብ አሳስ እሊ ዐዶም እላ መባደረት እላ እግል ትጠውር ትከድም ክምሰል ህሌትመ ለአክዶ። ሓይሳም ወሓይሳት መተባዕለትነ እግል ዮም ምሴ ዱሉይ ለዐለ አክባር ዲላ ታመ። ሰላም ንትርኤ።